आली पुलिस बर्बरता एतला नथाई युवक को राति अधरे थाना को निस्तुक पिटिथिबा नै होइछि अभियोग। थाना अंतर्गत कलदिया ग्रामर रवींद्र दास और तांको पत्नी सुनीतांको मध्यरे पारिवारिक कलह लागितला। सुनीता फोन जोगे आली थाना अधिकारी दिलीप साहू को अभियोग करथिले। थाना को आसी एतला देबा पाई परामर्श देथिले थानाधिकारी। एहा परे उभयक मध्यरे मिलामिसा होइतला। किछि समय परे आली थाना एसआई प्रदोष पटनायक और अन्य छह जन पुलिस कर्मचारी पहुंची रवींद्र को माड़ मारी थाना को नहीं आसीथिले। स्वामी को छाड़ीबा पाई सुनीता काकुती मिनती होइतले मध्य पुलिस अधिकारी तांको कथा सुनि नथिले। पुलिस बाबू कहिबारु बाध्य होई सुनीता एक रफानामा लेखि स्वामी को नेबा बेले स्वामी को शरीर विभिन्न स्थान रे माड दाग देखा जाइतला। घरे पहुंचिबा परे रवींद्रक रक्त बांती हेबारु आली गोष्ठी चिकित्सा केन्द्र रे भर्ती करथिले। परे रवींद्र को केन्द्रापड़ा जिला मुख्य चिकित्सालय रे भर्ती करबा पई परामर्श देइछंती। अन्यपटे एसआई प्रदोष और अन्य छह जन नाम सुनीता पुनः एतला देथिबा बेले घटना संपर्क में मुह खोली आली थानाधिकारी दिलीप। आली पुलिस निर्मम प्रहार पुलिस प्रति लोक मन में घृणा भाव सृष्टि कर ଏମିତି କଥାବାର୍ତ୍ତା ହଉ କହିଲେ ତ ମୁଁ ସେ ଝଗଡ଼ା କରିଦେବି ସାର୍ ଦେଖି ଫୋନ୍ କରିବି କହିଲେ ସାର୍ ଦେଖି କ'ଣ କରିବି ମୁଁ ସାର୍ କହିବାରୁ ମୁଁ ସାର୍ଙ୍କ ସାଙ୍ଗେ ଝଗଡ଼ା କରିଦେବି ନା ଏ ସେ ସାର୍ଙ୍କ ସାଙ୍ଗରେ ଆମର ଭଲ ଗୋଟା ସମ୍ପର୍କ ଥିଲା ଗୋଟେ ସାର୍ଙ୍କ କତି ଲଗେଇଦେବି ସାର୍ କହିଲେ ଏଇ ଗୋଟା କଥା ମୋତେ କହିଲେ ଆଜି ଏଗାରଟା ଖଣ୍ଡବେଳକୁ ଆସ ସ୍ୱାମୀ ସ୍ତ୍ରୀ ବସିକି ଗୋଟେ କଥାବାର୍ତ୍ତା କରି ଯିବୁ ଆଉ କ'ଣ ମୁଁ ସେ ଗୋଟେ ଏକଥା କହିଦେ ସେ ଶୋଇନି ଘରେ ତାପରେ ଧ୍ୟାନ ଆସିକି ଥରେ ଖୋଜିକି ଯିବାରେ ମୁଁ ସାର୍ଙ୍କୁ କହିଲି ସାର୍ ଆପଣ କ'ଣ ପାଇଁ ଖୋଜୁଛନ୍ତି ମୁଁ ତ ଘରେ କି ଦେଇ ନାହିଁ ଖାଲି ଏତିକି କହିଥିଲି ଆପଣ ମୋତେ କହିଲେ କିଛି ନାହିଁ ଏ କଥାରେ ତାହେଲେ ଆପଣ କ'ଣ ପାଇଁ ଧ୍ୟାନ ଆଣିଛନ୍ତି ଗୋଟେ ଗାଡ଼ିଟେ କି ନେଇଗଲେ ସାର୍ ସବୁ ସବୁ ଷ୍ଟାଫ୍ ଆସିଛି ମାଡ଼ ବୋଲିକି ଗୋଇଟା ପିତା ଚଢ଼ିକି ପାଇପି ମୁଁ ହାଲ ଖାଉଛି ସାର୍ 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 ମୁଁ ତ ଏଫଆଇଆର୍ ଦେଇନି ଆପଣ କ'ଣ ପାଇଁ ଦିନ ଦୂସରେ ସ୍ୱାମୀକି ମାରୁଛନ୍ତି କ'ଣ ପାଇଁ ଆପଣ ନେଇଯାଉଛନ୍ତି କହିକି ତାଙ୍କୁ ପଛରେ ଦୌଡ଼ିଲି ସେ ଦିଅର ଗାଡ଼ିରେ ବସିକି ସେ ଆଇସି ସାର୍ କହିଲି ଡକ୍ଟର କହିଲି ସାର୍ ସାର୍ ଆପଣଙ୍କ ସ୍ୱାମୀ ପାଇଁ ଏଠି ସେତିକି ବାହିକି ଆଇଲ ସାର୍ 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 ମୁଁ ସ୍ୱାମୀକି ଛାଡ଼ିଦେଲି କହିଲେ ଆଇ ଯା ଆଜି ସକାଳେ ଏଫଆଇଆର୍ ଲେଖି ଜାରିଲେ ଦେଇଛି ସ୍ୱାମୀ ସାର୍ ମୁଁ ସାର୍ ମୁଁ ତ ଏଫଆଇଆର୍ ହିଁ ଲେଖି ନାହିଁ ମୁଁ କ'ଣ ବୟାନ ଦେଇକି ମୁଁ ସ୍ୱାମୀକି ନେମି କହିଲେ ଯା ସକାଳେ କଥାବାର୍ତ୍ତା और सकाल जाए सही भाव देखिल सार देखा दी सर मुझे स्वामी आगे आप देखा मुझे कौन एफआर लिखी कहे ना ना आगे जा एफआर लिखी पाँच आसिक स्वामी की देखी पर मुझे बाध्य कि सारे कथा मानी कल दी जन स्वामी स्त्री खाइल आज चेयर पिया खाई सर तर मुझे देखी देखिए अवस्था ये जोर जबरदस्त मो स्वामी के आठ हजार टाइम भी दे मारी स्वामी पाठ बच ही बाहर पड़ा मुझे कहीं रात हाल उठा खाइबर में आलोक सब मैंने दौड़ा करके आसमी करी पहुंचे ନ୍ୟାୟ ଭାବୁଛି ସାର୍ଙ୍କ କଥା ମୁଁ ସ୍ୱାମୀ ଯଦି ଆଜି ମରିଯାଇଥାନ୍ତା ମୋତେ ନମ ଲେଖିଥାନ୍ତି ଏପାର ତାଙ୍କ କଥା ଜୋର ଜବର ସେ କଲେ ବୋଲି ମୁଁ ଲେଖିଥାନ୍ତି ସ୍ୱାମୀକି ପାଇଲି ତାହେଲେ ଦିନରେ ଏପାରେ ମୋତେ ଦେଖି ଦେଉଥିଲି ମୋ ସ୍ୱାମୀ କେଉଁ ଅବସ୍ଥାରେ ରହିଛି ମୋ ଶାଶୁ ଶ୍ୱଶୁର ଯାଇକି କାଲି ମୁଣ୍ଡ ବାଡ଼ିଲେ ଆଇଏସି କଥିକି କହିଲେ ସାର୍ ସାର୍ ଆପଣ ଟିକେ ଛାଡ଼ିଦେଲୁ ମୋ ଶାଶୁ ଶ୍ୱଶୁରଙ୍କୁ ବି ଶୁଣିଲେ ଆଇଏସି ଗିଲେ ବିରକ୍ତ ହେଲେ ଝଗଡ଼ା କଲେ ମୁଁ କ'ଣ ଶୁଣି ସାର୍ ପୁଅକୁ ମାଡ଼ ମାରିଲେ ଘରକୁ ଗଲି ପୁଅ ଯାଉଛି ମୁଁ ଜାଣିନି ଏପଟ କରିଦେଲି ଗଲାବେଳକୁ ସେପଟୁ ଭାବିବୁଝି ଧରି ପକେଇଲି ଗୋଟେ ଆଣ୍ଠୁଆ ମାରିଲେ ପୁଅ ଘରି ପଡ଼ିଲା ବାଡ଼େଇଲେ ବି ବାଡ଼େଇଲି ପୁଣି ହାଉଟ ଯାଇନି ମନ୍ଦ ଯାଇ ଗଡ଼େଇ ପଡ଼େ ବାଡ଼ୁ ଡାକିଲି ପୁଅ पेन होक्षन स्कैनिंग सुविधा ना तो आम देखुआ कौन कर फ्रैक्चर पर स्कैनिंग करा पड़ो एक्सरेटा कर राजकनिकारु विकास नायकों रिपोर्ट न्यूज़ 8 ओडिया।